དེ་མ་ན་སྤི་ཏི་པ་ངུན་ནང་ལ་དྭགས་པ་ཡིན་ཁ་ཆོས་སྤུན་གཏོང་རྒྱུ་ཡོད་ཟེར་ཏོ། ཆོས་སྤུན། དེ་ལས། ཨ་ལེ། ཉི་མ་ཉི་མ་རྒྱ་ལ་གོ་ཅི་ཆ་ཟིན་ལོ་དོ་མ་ན་མ་ན་ཡང་དེ་ན་གོ་ཤོ་ལོ་མི་ཆ་ཀ། སྤི་ཏི་པ་ནང་ལ་དྭགས་པ་ཆོས་སྤུན་ལ་དྭགས་ན་སྤི་ཏི་ཡ་རྒྱ་ལ་སྐྱོད་ན་ངེད་ཅག་ན་ཁོང་ཞབས་ཕྱི་ཞུ་ཆ། ངེད་ཅག་སྤི་ཏི་ཡ་རྒྱ་ལ་སྐྱོད་ན་ཁོང་ཞབས་ཕྱི་ཞུ་ཆ། ཅི་རག་ཁ་ལིན་ད། ཨ་ལེ། कुछ ना कुछ निशान। कुछ ना कुछ निशान। ठीक है, ठीक है, चलो। ठीक है, ठीक लगा ले। ཨ་ལེ། ཡ་ལེ་ཡ་ལེ་ཡ་ལེ་ठीक लगा। हाँ, ये हैवी तो है भाई। ད་རུང་ལ་དྭགས་པ་སྐྱོད་ན་མི་ཆ་འདུག་དེ་ནས་གོང་མ་ངོ་ནག་སེ་སྐྱོད་སོང་ང་། हाँ? सब अच्छी सॉल। हाँ ले। सब में भी देना नहीं चाहिए। नहीं, नहीं। हाँ, बोला। अच्छा, मैंने भी देना है। हाँ, हाँ। मेरे को आधार घर में है। अरे, ले आओ यार, मेरा माला ले। हाँ। गिरा एक। སྟོན་པ་ཡུན་རིང་གནས་པའི་བཀྲ་ཤིས་ཤོག། ཐུགས་རྗེ་ཆེ། ད་རེས་ད་ཉེ་རང་སལ་མ་ལ། ཨ་ལེ། ཡ་ལེ་ཡ། ཡ་ལེ། ཡ་ལེ་ཡ་ཡིན་ནམ་ས་ས་ཇུ། ཡ་ཇུ་ལེ། ཆོས་སྤུན་དང་པོ། ཡ་སུ་ཡིན་ན་ཡི། ཨི་བོ་སུན་ལེ་ཡ། ཨི་ནོ་ནེ་ན། ཨི་ནེ་ན། ཡ་ད་ཉེ་རང་ཨི་ཁྲོ་པ་ཚ། ཡུ་སུན་ལེ། ཨི་ང་རེ་ཡིན་ད་བ་ལེ། ཨི་ན། ཨོ་ཧོ། ཡ་ཇུ་ཡ་ཉེ་རང་ཨི་མ་ཇུ་ལེ། མ་ཇུ་ལེ་ན། ཨོ་ཡ་ཡ་ཇུ་ཇུ་ཆེ་ཇུ་ལེ། ཡ་ཇུ་ལེ་ཇུ་ལེ། ཆེ་ཇུ་ལེ་ཇུ་ལེ། ཡ་ལེ་ཡ། ཡ་ལེ་ཡ་ཇུ་སུན་ལེ། हाँ? ये किसका है? ये घड़ी मेरी। आपका है? ये चटनी इसका। ये तो आप दोनों एक जैसा है बिल्कुल। देखो, देखो, देखो। ཡ་ལེ་ཡ། ཡོད་སྲིད་ལེ། ཆུ་ཀུན་དེ་སོན་ནོ་ཆུ་ཀུན་དེ། ཡི་སོན་ན་པི་ཏི་ཡ་གེ་ནོ། ཡི་སོན་ན། ये मेरा है। ये आपका है? ये किसका है? ये आपका है। तो आप दोनों का हो गया। हम दोनों का। आप दोनों का हो गया। क्या बात है, क्या बात है। बहुत बढ़िया सिस्टम हो गया जी। बहुत बढ़िया सिस्टम। ཡ་ལེ་ཡ། दूसरी ले। སུ་ཡིན་ན་བ་ཡི། ये किसका है ले? ཨི་ཆུ་ཀུན་སུ་ཨིན་ན། སུ་ཨིན་ན་བ། ཡ་ལེ་ཡ། མི་ནང་ཉིས་ཀ་ཨིན་ནེ་ལེ། ཡོ་ད་ད་བ་ག་ཞིག་ཆོས་པ་ལ་ཆེད། आपका नाम क्या है? यंगचंद ओनमा। मेरे सिस्टर का नाम भी यंगचंद। यंगचंद है? यंगजिन। यंगजिन ओनमा। बहुत अच्छा। ཡ་ད་མ་རྒྱལ་ལ་སོང་ང་དེའུ་དེ་ན་ང་སི་ཡ་ད་ཅི་རེ། བདེན་པས། བདེན་པས་སི་ཡ་ད་ཅི་མ་རྒྱལ་ལ་ཅོ་སེ། དེ་ནས་ད་ཁོ་ཅག་རེ་དང་པོའི་སྒོ་ནས་དེ་ཁྲིད་ན་ཀྱང་ས་ལ་ཧེ་རེ།